ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܗܘ ܒܪܝܟܐ ܘܝܩܝܪܐ ܘܣܓܝܕܐ ܫܡܐ ܕܐܠܗܐ ܒܒܐ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܝܗܒܠܢ ܚܝܠܐ ܘܥܩܠܕܪܘܬܐ ܘܚܟܝܡܘܬܐ، ܡܨܝܬܐ ܕܡܨܝܚ ܡܩܪܒܚ ܐܢܐ CDs ܕܒܗܪܐ ܡܢ ܡܕܢܚܐ. ܐܚܘܢܘ̈ܬܝ، ܟܠ ܕܝܠܗ ܡܚܘܒܐ ܫܡܥ ܠܗܘܢ ܐܢܐ CDs، ܡܨܐ ܐܙܠ YouTube channel ܕܝܢ، ܬܡܐ ܒܬ ܫܡܥܝܬܘܢ ܐܚܪܢܐ ܡܠܘܐܐ ܪܘܚܢܝܐ ܡܢ ܡܠܦܢܘܬܐ ܕܐܒܗ̈ܬܐ ܩܕܝܫ̈ܐ. ܘYouTube channel ܕܝܢ ܝܠܗ The Light from the East Assyrian Prayer. ܐܘܦ ܗܘ ܕܐܝܬ ܠܗ ܡܚܫܚܝܬ̈ܐ، ܙܐ ܡܨܐ ܫܕܪ ܠܢ ܥܠ email ܕܝܢ ܕܝܠܗ acaw81@gmail.com. ܨܠܘܢ ܒܘܬ ܚܛܪ ܕܐܢܐ ܐܚܘܢܘ̈ܬܐ ܕܗܘܐ ܠܗܘܢ ܫܪܝܟܐ ܓܘ ܕܐܗܐ ܦܘܠܚܢܐ، ܝܠ̈ܐ ܕܝܢ. ܦܪܦܘܠܢ ܒܝܘܟܘܢ ܐܚܘܢܘ̈ܬܝ، ܟܠ ܕܝܠܗ ܡܚܘܒܐ ܕܩܢܐ ܩܐ ܐܢܐ ܐܨܚܝܬ̈ܐ، ܙܐ ܡܨܐ ܐܙܠ gift shop ܕܥܘܡܪܐ ܕܡܪܝ ܦܛܪܘܣ، ܬܡܐ ܒܬ ܡܫܟܚ part 1 ܘ2 ܘ3 ܘ4 ܘ5 ܘܐܘܦ 6. ܡܘܫܟܚ ܠܘܟܘܢ ܙܚܡܬܘܬܐ، ܒܬ ܡܫܟܚܬܐ ܕܐܢܐ CD ܐܬܝܬܘܢ ܘܚܙܝܬܘܢ ܠܐܚܘܢܐ ܐܘܓܝܢ ܒܕܢ، ܗܘ ܓܪܒܚ ܡܨܝܬܐ ܕܡܢܛܐ ܠܐܝܕܬܘܟܘܢ ܘܡܢܕܝ ܕܝܠܗ ܣܢܝܩܘܝܬܘܟܘܢ. ܐܚܘܢܘ̈ܬܝ، ܐܢܐ CDs ܐܝܓܗ ܕܝܬܘܢ ܒܫܡܥܝܐ ܘܒܬܪ ܕܝܬܘܢ ܦܪܩܐ ܡܢܗ، ܦܪܦܘܠܢ ܒܝܘܟܘܢ، ܓܪܒܘܢ ܦܠܘܢ ܩܐ ܐܢܫ̈ܐ ܕܠܐ ܝܢܐ ܫܡܝܥܐ، ܝܢ ܥܒܘܕܘܢ copy ܡܢܗ، ܝܢ ܫܩܘܠܘܢ videos ܡܢ ܕܗܝ channel ܕܝܢ ܘܦܪܘܣܘܢ ܥܠ ܦܬܘܬ̈ܐ Facebook، ܕܗܝܪܝܬܘܢ ܘܩܒܠܝܬܘܢ ܒܘܪܟܬܐ ܒܡܟܪܙܬܐ ܕܗܡܙܡܢ ܕܐܠܗܐ. ܣܒܒ ܐܢ ܚܕ ܓܢܐ ܕܥܪܐ ܠܟܣ ܡܪܝܐ، ܐܝ ܕܝܠܗ ܓܘܪܬܐ ܩܡ ܡܪܝܐ ܐܠܗܐ، ܘܒܬ ܩܒܠܝܬܘܢ ܒܘܪܟܬܐ ܘܛܝܒܘܬܐ ܡܢ ܒܬܪ ܕܐܗܐ ܦܘܠܚܢܐ ܕܡܟܪܙܬܐ ܕܗܡܙܡܢ ܕܐܠܗܐ، ܕܝܠܗ ܘܓܒܘܬܐ ܕܟܠ ܚܕ ܟܪܣܛܝܢܐ. ܚܘܬܡܐ، ܛܠܒܐ ܡܪܢ ܝܫܘܥ ܡܫܝܚܐ ܕܗܘܐ ܥܡܘܟܘܢ، ܢܛܪ ܠܘܟܘܢ ܘܦܨܝ ܠܘܟܘܢ ܡܢ ܒܝܫܐ ܘܚܝܠܘ̈ܬܐ. ܨܠܘܢ ܥܠܢ ܐܚܘܢܘ̈ܬܝ. ܘܡܥܓܠܐ.